ມາຍສູງພີ່ນ້ອງຜູ້ປັນແຮງ ຂ່າວແຊນມີເດຍຂອງທາງເສັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 6 ເດືອນທັນວາ 2026 ນະຄະ. ປຸນດາໃນລາຍການຂ່າວຄາຕອນນີ້ກໍດຽວດັ່ງຂ່າວງາວກ່ຽວກັບເລື່ອງ ຊຸມຜູ້ນຳທັບຊຶກໃຕ້ RCSS SSPP ນະຄະ ໄດ້ພົບທົບອຸບໂອ້ກັນທີ່ເວງກຸນເຮງນະຄະ. ດຽວດັ່ງຂ່າວງາວໃນເສຍກໍມາຝາກຕອນປັນພີ່ນ້ອງເຂົາກ່ອນນະຄະ. ຊຸມຜູ້ນຳສູງສຸດຂອງສຽວຄື້ນເຊີງໃຕ້ ທັບຊຶກເຊີງໃຕ້ RCSS SSA ແລະ ດັ່ງປະຕິມາສູງເຊີງໃຕ້ ທັບຊຶກເຊີງໃຕ້ SSPP SSA ນະເນາະ ໄດ້ພົບທົບອຸບໂອ້ກັນທີ່ເວງກຸນເຮງ ເຊີງໃຕ້ປະຈັນ ພ້ອມປາງປ້ອຍຕາງທີ່ ມວຍຕໍ່ນ້ຳສ້ອມ ໃນຜູ້ຊ້ຳໜັງໃນນະຄະ. ບາງກຸ່ມ ແລະ ແກ່ການທັບຊຶກເຊີງໃຕ້ທັງສອງຈຸ້ມໃນນະຄະເນາະ ຕາງໂຕຫົວເປົ້າ RCSS ຂອງສຽວຄື້ນເຊີງໃຕ້ ຈອມຊຶກຫຼວງເຈົ້າຍອດຊຶກ ອ່ອນຫົວສີແລ ຝ່າຍປະຕິມາສູງເຊີງໃຕ້ ທັບຊຶກເຊີງໃຕ້ SSPP ຊ້ຳ ແກ່ຫົວເປົ້າສາມ ເຈົ້າຈອມຊຶກ ເສືອເປິງຟ້າ ຕັ້ງຜູ້ນຳໃນເຈົ້າຫານຊາຍສູ້ເຂົາສອງເຈົ້າ ອ່ອນຫົວສີແລ ເຂົ້າພົບທົບອຸບໂອ້ກັນກວ່າ ໄດ້ຮູ້ຊ້ຳໜັງໃນ. ຄົນຈຳໃຈ RCSS ກໍໜຶ່ງລາດວ່າສອງຝ່າຍໄດ້ມາພົບທົບກັນທີ່ຕະປາງເຊົາ RCSS ທີ່ໜຶ່ງສີແລ ສອງຝ່າຍໄດ້ກິນເຂົ້າຮ່ວມໝູ່ຊ້ຳກັນເສ ຜູ້ໃຫຍ່ຄົນຫຼວງ ແລະ ຄົນຊຶກສອງຝ່າຍ ໂຮມຮ້ອງເພງຄວາມ ແລະ ກ່ຽວມ່ວນຫຸ້ນໂລຈ້ອມກັນເສແລະ ວາຍນັ້ນກໍໄດ້ໂຮມຈ້ອມກວ່າແອວຢ້ຽມ ທີ່ໃນປາງປ້ອຍຕາງທີ່ກອງໝູ່ ຫ້ວຍຕໍນ້ຳຊອມ ທີ່ເວງກຸນເຮງນັ້ນປາແຫ່ງນະຄະ. ປາງປ້ອຍຕາງທີ່ໃນເຈົ້າປໍຄູວາວຸ້ນຈຸ້ມກໍຍໍຄິງກຽວມານະຄະເນາະ ມາເຂົ້າໂຮມຈ້ອມຕາງທີ່ເສແລະ ຜູ້ນຳສອງຝ່າຍກໍໄດ້ປະຈ້ອມໄວ້ເຂົາ ແລ້ວຕື້ຕາງຕາງທີ່ປອງໃນເສແລະ ຜູ້ນຳທັງສອງຝ່າຍໄດ້ພົບທົບອຸບກຸມການເມືອງນັ້ນແຕ່ກໍ ປຸງສາມັນອຳແລບໃຈດັ່ງກ່າວຄະ. ອັນສອງຝ່າຍໄດ້ພົບທົບອຸບກຸມກັນໄດ້ແຕ່ກໍແລບໄດ້ເປັນເປີດຕາຂຶ້ນກໍ່ສ້າງ ລອງມືດກືຈຳໃຈກັນ ແລະ ລອງຢ້ຽມຢາມເຊິ່ງໃນກ້ວຍ ກ່ຽວກັບຜູ້ນຳສອງຝ່າຍຈັດເຮັດປາງກິນເຂົ້າໂຮມໝູ່ ຮ້ອງກ້ອງມົນເຊີຈ້ອມກັນ ເຮົາຄາໄດ້ຫັນໃນວິດີໂອເນື້ອແລງນັ້ນຢູ່. ໃນແຕ່ກໍດີແລ້ວວ່າເປັນອັນທີ່ຫ້ານໃຈຈ້ອມໄວ້ຢູ່ນະຄະ. ຍາວກໍສືບລັດແທງວ່າ ອັນສອງຝ່າຍອຸບກຸມກັນປອງໃນ ເກົາຄາລາໄດ້ປາກປາເຊັນວ່າ ມັນເຮັດໃຫ້ຄົນເມືອງອັນມົວມາປີຍາວຄາວຫຶງນັ້ນ ມີແຮງໃຈຂຶ້ນມາແຮງຢູ່ຄະ. ຈຶ່ງໃຫ້ກໍຢາກທັງສອງຝ່າຍໃກ້ໆຈັດປາງພົບທົບກັນເຊິ່ງໃນແຕ່ກໍຜູ້ນຳ ແລະ ຄົນຊຶກທັງສອງທັບຊຶກກໍເຄເດຈາງມີລອງຈຳໃຈກັນ ເຕີນຳມາເສແລະ ເຄເດຈາງ ຈຽວຂອດເລືອດ ພ້ອມໂຮມກັນ ເປັນມາທັບຊຶກເຊີງໃຕ້ອັນດຽວຢູ່ກ້ວຍໃນ ເກົາຄາໄດ້ກໍຄຸຍຫັນເຖິງໄວ້ໃນຄະ. ບາງປ້ອຍຕາງທີ່ໝູຍຕໍນ້ຳຊອມໃນໄດ້ຈັດເຮັດກວ່າເມື່ອໃນວັນທີ 2 ເດືອນທັນວານັ້ນເສແລະ ວາຍເສຕາງທີ່ກ່ຽວກັບຜູ້ນຳສອງຝ່າຍໄດ້ກິນເຂົ້າໂຮມໝູ່ຈ້ອມກັນເສ ພົບທົບກັນໃນຄະ. ໄດ້ຫັນແຄບຫາງ ແລະ ວິດີໂອອັນພວນໂຫສອງກໍພົບທົບກັນນັ້ນກໍອອກມາເໜືອສື່ຕົງວົງກົນໄວ້ຢູ່ໃນຄະເນາະ. ຈອມຊຶກຫຼວງເຈົ້າຍອດຊຶກໝໍລັດຂໍ້ຄວາມທີ່ໃນປາງກິນເຂົ້າໂຮມໝູ່ນັ້ນວ່າ ເຮົາຄາໄດ້ເປັນເຊື້ອຊາດໃຕ້ ແລ້ວກໍເປັນຄົນເມືອງໃຕ້ເໝືອນກັນ. ອັນເຮົາຄາສອງຈຸ້ມໄດ້ພົບທົບໂອ້ກັນໃນ ເຢືອງອ້ານເຖິງແຜ່ນດິນເຊີງໃຕ້ດັ່ງເສັງ ອຳຈະວ່າປອດອ່ອນຕອນໜຶ່ງກ້ວຍ ກໍເປີວ່າເຮົາຄາມີປືນ ເຮົາຄາມີເຊື້ອຊາດ ເຮົາຄາມີພາສາ ເຮົາຄາມີທີ່ເກີຢຳປຶງອີງໃນເມືອງເຮົາຄາໃນ ອຳຈະວ່າມີໃຕ້ກ້ວຍ ອຳຈະວ່າແຜ່ນດິນອັນໃນເປັນຂອງໃຕ້ກ້ວຍ ເໝືອນດັ່ງພີ່ນ້ອງວະ ພີ່ນ້ອງລາຫູ ພີ່ນ້ອງຕາງ ພີ່ນ້ອງລີຊໍ ແລະ ພີ່ນ້ອງອາຄາສະແນ ເຮົາຄາຢູ່ຮ່ວມກຶກກັນມາຢູ່ ກໍເປີໃນແລເຮົາຄາຕື່ນໂດໄດ້ພ້ອມກັນຕັ້ງເສັງ ອັນເຮົາຄາ ຕຶກກັນມາປີຍາວຄາວຫຶງ ອັນປົນມາພາຍຫຼັງນັ້ນ ມັນເປັນຕອນສອນຕາເຊີເຮົາຫາ ກໍເປີນັ້ນແລະ ອັນປົນມາພາຍຫຼັງນັ້ນກໍເອົາໄວ້ເປັນຕອນສອນເສແລະ ເຮົາໂລດສືບຢ່າງກວ່າຕັ້ງໜ້າ ອັນເຮົາຄາເຕສືບຢ່າງກວ່າຕັ້ງໜ້ານັ້ນ ໃຫ້ມັນເກີດຜ່ອນດີ ປຸນຕາກໍຊຶກກໍຫານເຮົາເຂົາ ແລະ ປຸນຕາຄົນເມືອງເຮົາເຂົາ ກູເຈົ້າກູເຄືນັ້ນແລ້ວ ກໍເປີນັ້ນແລະ ທີ່ເຮົາຄາໄດ້ກິນເຂົ້າໂຮມໝູ່ກັນໃນກໍເຮົາເປັນທີ່ໝາຍຕ້ອງເຮົາຂວາກກວ່າໃນເຂົາ. ເມື່ອນັ້ນກ້ວຍດັ່ງກ່າວ ໃນປາງກິນເຂົ້າໂຮມໝູ່ສອງທັບຊຶກນັ້ນ ແກມຫົວເປົ້າສາມ SSPP ເຈົ້າເປິງຟ້າກໍລັດກວ່າວ່າ ເຮົາຄາໄດ້ມາຫັນໂຄລາຍໂຄຂຽວນັ່ງກິນເຂົ້າໂຮມໝູ່ຊ້ອມກັນເຊິ່ງໃນເຮົາຄາເປັນໃຕ້ໃນກໍເນີໃຈໃນຊ້ຳປໍເຊີລົງໄວ້ຢູ່. ຕາເຮົາຄາຊ້ຳປໍເຕ ເປັນໝູ່ດຽວຈຸ້ມດຽວກັນກວ່ານັ້ນກໍປຸນພອນມີເນີໂຮມມາເຮົາຄາກູກໍຢູ່ໃນຄະ. ທັບຊຶກເຊີງໃຕ້ RCSS ແລະ ດັ່ງປະຕິມາສູງເຊີງໃຕ້ SSPP ໃນນຳເມືອງຕ່າງຢ່າງເປັນປາງຕຶກກັນມາເສຕາ ສອງທັບຊຶກໄດ້ລົງລາຍມືກຶດຕຶກກັນໄວ້ເມື່ອໃນວັນທີ 29 ເດືອນທັນວາ 2023 ນັ້ນ. ວັນນັ້ນມາກໍລອງບັນຫາໃນເກມສອງທັບຊຶກກໍເຢັນລົງມາກຳອິດໆ ເຕໃນປີ 2024 ມາ ຕໍ່ປົດເຖິງໃນປີ 2025 2026 ເນາະ ແລ້ວກໍໃນເກມສອງຝ່າຍກໍເໝືອນເຕີດີຂຶ້ນມາຢູ່ໃນຄະ. ໂອເຄ ນັ້ນກໍເປັນລອງໂຕໜຶ່ງຕັ້ງຝ່າຍທັບຊຶກເຊີງໃຕ້ RCSS ແລະ ຕັ້ງຝ່າຍປະຕິມາສູງເຊີງໃຕ້ SSPP ເນາະ ໄດ້ພົບທົບໂອ້ກັນນະຄະ. ສືບສຽນແນວຄາຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຄົນບ້ານສາມເກາະນະຄະ ຍາດຊຶກປີຕຸຈິດປາໂອ PNO ຢື້ຕາຍສອງເກາະ ແລະ ຕາເກາະໜຶ່ງ ຍາດຕິຍັບເສຍແລະ ໄດ້ເອົາເງິນຄືນກວ່າທຸດມາຄືນນະຄະ. ໃນວັນທີ 4 ເດືອນທັນວາ 2026 ນັ້ນ ຄົນບ້ານປົງ ເອີ່ງນາຮີ ສີວຽງໝອກໄມ້ສາມເກາະ ນະເນາະ ອອກບ້ານກວ່າຈອມໄຂ່ຫາໂວເສຍແລະ ຖືກຍາຈຸ້ມຊຶກປີດຸຈິດປະໂອ PNO ຍຶດຕາຍແປດສອງເກາະ. ຕາເກາະໜຶ່ງໄດ້ກໍຍາຕິຍັບເອົາກວ່າຈອມເສ ຍ້ອນກະທຸດໂຕ 25 ແສນເສຍແລະ ຈັ່ງປ່ອຍປັນຄືນ ວ່າໃນຄະ. ໃນລາຍສານໃນກໍອຳເປົາເປິງກັນນັງຈົນນັງເກົ່າ ນະເນາະ. ກ່ຽວກັບເລື່ອງນີ້ເສຍແລະ ຄົນເມືອງໃນພື້ນທີ່ເກາະໜຶ່ງລາດແນທີ່ສື່ຂ່າວເງົາແລງຮຸ່ນໃໝ່ວ່າ ເມື່ອຄາວຍາມ 3 ໂມງນະຄະ ຜູ້ຊາຍຄົນບ້ານປົງ ເອີ່ງນາຮີ ສາມເກາະ ນະເນາະ ກວ່າຫາຄວາຍຕັ້ງຄຳປາງໂວ ນະຄະ ໄດ້ຍິນວ່າເຜີເຂົາກວ່າເຖິງຕັ້ງແພໜອງຄຳປ້າຍ ແລະ ຕັ້ງໜອງກອງກີນັ້ນ ຊ້ຳໄດ້ທົບຍາຊຶກປະໂອ PNO ນະຄະ ແຮງເຂົາແດມໄດ້ຮູ້ຄະ ເຂົາອຳຖາມສັງເສຍແລະ ກຶ່ງກ້າວກອງຢື້ໃສ່ເຂົາແລະ ເຕີງຍາສອງເກາະ ໄດ້ຕາຍເຖິງທີ່ກຳດຽວເຂົາ. ຕາເກາະໜຶ່ງໄດ້ກໍຍາຊຶກປະໂອເຜີ PNO ຍາໄວ້ແລະ ໃຈໃຫ້ຄົນຕ່າງເຮືອນເອົາເງິນກວາດທຸດໂຕເສ ຈັ່ງຄ່ອຍປ່ອຍປັນມາ ນະຄະ. ຄົນສອງເກາະຖືກຍາຍຶດຕາຍແປດນັ້ນ ຊື່ໜຶ່ງ ຈ້າຍໃຫຍ່ ອາຍຸ 25 ປີ ແລະ ຊາວເຄືປະໂອ ຊື່ປໍຜາກາຍ ຊື່ແມ່ເມີຕິ້ງ ນະເນາະ ຊື່ແມ່ນາງ ນາງນິນ ນະຄະ. ເກາະທີສອງຊ້ຳເປັນສອງ ຄຸນຕິງເປ ນະຄະ ອາຍຸ 45 ປີ ເປັນຊາວເຄືປະໂອດັ່ງເກົ່າ ນະເນາະ ຊື່ປໍຜາແຫຼງ ຊື່ແມ່ເມີມ່ອນ ນະເນາະ ຊື່ແມ່ນາງອ່ອນ ນະຄະ. ຊື່ເກາະຍາຍາໄວ້ນັ້ນຊ້ຳຊື່ຄຸນທຸນຫານ ນະຄະ ເປັນລູກຊາຍຄຸນຕິງເປ ເກາະຍາຍຶດຕາຍນັ້ນ ວ່າໃນຄະ. ຄົນເມືອງໃນພື້ນທີ່ສືບລາດແທງວ່າ ຕາເດທຸດໂຕທຸນຫານນັ້ນ ຊຶກປະໂອ PNO ເຂົາລາດວ່າສັ່ງມາທີ່ຄົນເມືອງບ້ານປົງ ອັນກວ່າເຮັດໄຮ່ທີ່ຮິມໜອງຄຳປ້າຍນັ້ນວ່າ ພໍຄາວຍາມ 6 ໂມງເຕັມແລະ ອຳເອົາເງິນມາເຖິງທີ່ເຮົາຢູ່ປ້ອນໃດໄດ້ກໍ ສູເປີດຖອນເຂົາມັນກ້ວຍລະ ວ່າໃນຄະ. ເດີເສຍໃນຊຶກປະໂອ PNO ຍ່າງໄປຫຼອກເງິດມາແທງວ່າ ເມື່ອຄາວຍາມ 5 ໂມງນັ້ນ ອັນເປັນລຸງກ້າງ ແລະ ດັ່ງພີ່ນ້ອງທຸນຫານຕາສາມເກາະ ໄດ້ເອົາເງິນກວາດທຸດເອົາໂຕທຸນຫານຕາເງິນ 28 ແສນບາດ ທີ່ໜອງຄຳປ້າຍນັ້ນ ນະຄະ. ນອກເຫຼືອເສຍນັ້ນ ຊຶກປະໂອ PNO ໄລ່ເຮ່ຫ້າມອຳປັນຄົນບ້ານປົງກວາດລຸມລາຂັບໂຕຄົນອັນຍາຍຶດຕາຍນັ້ນແທງ. ໝາຍຈັບຊຶກປະໂອ PNO ອັນຍຶດຄົນເມືອງບ້ານປົງຕາຍສອງເກາະນັ້ນ ໝາຍຈັບຫ້ອງໂມເອ ກຽງໄວ້ໃນເຂົາ ຄົນເມືອງໃນພື້ນທີ່ລາດແນໜັງໃນ. ຍ້ອນຊຶກມານໂຮມຕັ້ງຈຸ້ມຊຶກປີດຸຈິດປະໂອ PNO ໂຮມກັນຕຶກພຽວກວາດລ້າງຊຶກປະໂອ PNLA ເຈື່ອນຕົງໜຶ່ງໄວ້ໃນຈີວຽງໝອກໄມ້ ຈຶ່ງໄດ້ປະຈານນັ້ນເສຍແລະ ສອງຝ່າຍໄດ້ເປັນປາງຕຶກກັນມາອຳຖານໄວ້ ແລະ ເຮັດໃຫ້ຄົນເມືອງຊາວເຄືປະໂອອຳຕັ້ງນຳ ນະຄະ ເມືອງໜັງ ບ້ານນາຮີ ບ້ານໂຕຕະຄໍ ນະຄະເນາະ ບ້ານໂຕປີຕຸ ບ້ານໜອງລ່ອງ ບ້ານໜອງໄຂ່ ບ້ານຢານກາງ ແລະ ບ້ານນ້ຳປາແຕບ ບ້ານປົງ ບ້ານຫ້າມປົວ ຈາກວ່າເຊິ່ງໄດ້ທົບດັ່ງຢາຜຶດ ແລະ ເຮືອນຖືກໄຟໄໝ້ ເຮືອນເຢຖືກໄຟເຜົາແປດ ນະຄະ ໄດ້ອ່ອນກັນປາຍເພຢູ່ເຊົາໄວ້ທີ່ບ້ານເກົ່າໜອງແຫຼງ ຈີວຽງໝອກໄມ້ ໃນໜ້າທີ່ອຸບເປິງຂອງ RCSS/SSA ໄວ້ຕັ້ງນຳເສຍແລະ ໜັງຫືຄົນເມືອງເຈື່ອນປາຍເພປາງຕຶກ ອັນຄ້າຍປາຍມາຫາທີ່ກັດເຢັນ ສຳພໍໄດ້ມີລອງໂຫມລົມ ລອງກິນຢ້ຽມປ້າຍຢູ່ລີ ຜ້າຫົ່ມ ໂຄນອນ ແລະ ໂຄສອງໃຈຕື້ ທີ່ໃນມຸງຫໍເຮືອນນັ້ນ ຢູ່ດ້ານຝ່າຍ RCSS ແລະ ດ້ານຈຸ້ມຕົງວົງກົນ ໄດ້ອ່ອນກັນຮ່າງແຮນລຸມລາ ໂດຍເຖິງຂັດໃຈ ຊ່ອຍແຖມກັນກວ່າ ນະຄະ. ໂອເຄ ນີ້ກໍເປັນຂ່າວງາວ ນະຄະເນາະ ທາງຝ່າຍຈຸ້ມຊຶກປີດຸຈິດປະໂອ PNO ນະຄະ ຍຶດຕາຍຄົນເມືອງສອງເກາະ ຕາເກາະໜຶ່ງຍາຍອບ ນະເນາະ ແລ້ວກໍໃຫ້ຄົນທັງເຮືອນກວາດທຸດເອົາໂຕຄືນ ນະຄະ. ສືບເສຍແລ້ວກໍຂຶ້ນມາຖອມດ້ວຍຂ່າວງາວນອກເມືອງກັນພ້ອມ ນະຄະເນາະ. ອາເມລິກາລາດວ່າ ໄດ້ປ່ອຍໝາກໂລງລົງໃສ່ທີ່ໃນເມືອງອີຣານສອງແຫ່ງທີ່ປາຍ ນະຄະ. ເມື່ອໃນວັນທີ 4 ເດືອນທັນວາ 2026 ຄາວຍາມກາງນາເຊົ້ານັ້ນ ອິດສະຣາເອນປຶດໜ້າຊຶກສືບຕຶກຕໍ່ເມືອງອີຣານແທງເສຍແລະ ຝ່າຍຊຶກອາເມລິກັນເຂົາກໍລາດວ່າ ໃນເມືອງອິດສະຣາເອນເຂົາໄດ້ຍຶດໃສ່ໃນເມືອງອີຣານ ອ່ອງທີ່ປ້ອງມັນສອງແຫ່ງທີ່ປາຍ ນະຄະ. ໃນແກ່ຂັນນ້ຳມັນລົດ ຂັນນ້ຳມັນການໃນລຸ່ມຟ້າ ຂຶ້ນສູງມານັ້ນ ຈອມປອງຊຶກໂດນັລ ທຣຳ ລາດວ່າ ທັບນ້ຳອາເມລິກັນຮ່າງແຮນໄວ້ ຕາທີ່ເອົາເຮືອຕັ້ງນຳ ລັດຜ່ານສາຍນ້ຳຊ່ອງແຄບຮອມຸດອັນລອງໃຫຍ່ ຕາເຮືອການຕໍ່ສົ່ງນ້ຳມັນໃນປາງລາຍ ອັນອາເມລິກັນຫຼອກເງິດວ່າເຕປິກເຮ່ຫ້າມໄວ້ ອຳປັນເຮືອຕໍ່ສົ່ງນ້ຳມັນລັດ ອັນອີຣານຫຼອກເງິດວ່າເຕປິກເຮ່ຫ້າມໄວ້ ອຳປັນເຮືອຕໍ່ສົ່ງນ້ຳມັນລັດຜ່ານກວ່າມາໃນພື້ນທີ່ໃນ ນະຄະ. ທາງຝ່າຍອາເມລິກັນລາດວ່າໄດ້ຍຶດແປດເຮືອອີຣານເໜີນ່ານນ້ຳຮິມຊ່ອງແຄບຮອມຸດນັ້ນແລະ ຍຶດແປດເຮືອສຸໄລມາລີຂອງອີຣານເໜີນ່ານນ້ຳຮິມຊາຍຝັ່ງຕອນໃຕ້ຂອງເມືອງສີລັງການັ້ນເສຍແລະ ມີຄົນໃນເຮືອແນ່ນອນ ອັນເປັນຊຶກນັ້ນຄະເນາະ ຫຼຸດຕາຍກວ່າ 80 ປາຍ ແລະ ຫາຍໄວ້ດັ່ງນຳ ອັນຕັນຈ່ອຍແຖມກໍມີຢູ່ນະຄະ. ໄວ້ເສ ຝ່າຍອີຣານຍິງໝາກລູກໄຟສາມລູກໃສ່ເມືອງອິດສະຣາແອນນັ້ນ ເຮັດໃຫ້ນາງຍິງຄົນໜຶ່ງທີ່ເວງເທອາວິບນະຄະເນາະ ກຸງເທອາວິບ ໄດ້ບາດເຈັບອິດອອດ ແລ້ວກໍເສິກອິດສະຣາແອນລາດວ່າເຂົາໄດ້ຍິງໝາກລົງໃສ່ອີຣານ ເດີທັບທີ່ຮ້າວແຮງນະຄະ. ຜູ້ກອນທັບກອງອາເມລິກັນ ເອສມາແລ ເປຣສໂຄບານະຄະເນາະ ລາດວ່າລອງອັນອາເມລິກາ ແລະ ທາງອິດສະຣາແອນຮ່ວມກັນຍິງໃສ່ ເຊັ່ນ ມື້ວັນອາທິດນັ້ນ ແລ້ວເອົາໝາກລູກໄຟຍິງໃສ່ທີ່ເມືອງອີຣານ ປອກປ້ອງມັນອຳຍອມ ຕີປ້ອງມັນອຳຍອມ 2000 ຕີປາຍແລ້ວນະຄະ. ໃນຂໍ້ຄວາມອັນມັນສົ່ງອອກໃນວິດີໂອນັ້ນ ມັນລາດວ່າທັບເສິກໄດ້ນະຄະເນາະ ມັນເອງແຮງໃຫຍ່ນະ ແລະ ອັນໃດເປັນອັນ ເປັນລອງອັນອາເມລິກັນເຂົາໄດ້ຄອນແຮງທັບເສິກອັນໃຫຍ່ເຫຼືອເປີນ ທີ່ປອດຕາເວັນອອກກາງ ໃນປານໜຶ່ງໃນເສແລ ສືບລາດວ່າ ວັນອ່ອນຕັ້ງສຸດອັນເຂົາຍິງນັ້ນ ໃຫຍ່ເຫຼືອເສແຜນການເສິກ ອັນຢາປຽດອີຣັກນະຄະເນາະ ອັນຊັດດຳ ຮຸນເຊນ ອ່ອນໂຫເມື່ອໃນປີ 2000 ນັ້ນຢູ່ນະຄະເນາະ. ທາງຝ່າຍຈຸມອີຣານເຂົາລາດວ່າ ຍ້ອນເປີອາເມລິກັນ ແລະ ອິດສະຣາແອນເຂົາຕຶກຕໍ່ ແລະ ເຮັດໃຫ້ຄົນເມືອງອີຣານໄດ້ລູກຕາຍກວ່າ 3000 ກໍແລ້ວນະຄະ. ຈອມພັນ ອິບຣາຮິມ ຈັບບາຣີນະຄະເນາະ ຈຸມ IRGC ອິດສະລາມຂອງອີຣານ ປັນພາງວ່າ ສັງເສຍວ່າຜູ້ຂຽນແຕບຕາຕາເລຕຶກຕໍ່ສູນກາງອອງຕີລອງໃຫຍ່ ເຮົາຂ້າບໍ່ໄດ້ຈຶ່ງ ເຮົາຂ້າໄດ້ຕອບແທນສູນກາງປາຍໝາກມີ ອັນມີໃນພື້ນທີ່ປອດຕາເວັນອອກກາງທັງໝົດນະຄະ. ມື້ນີ້ກໍທາງຝ່າຍອີຣານແນ່ ອັນໄດ້ວ່າຍິງໃສ່ ໃຄວ່າກູເວງຢູ່ນະຄະເນາະ. ເອົາຄະ ກຳທີ່ສຸດນີ້ກໍຍິນຊົມນັບຢອມກຸມມຸນເຖິງພີ່ນ້ອງຜູ້ຄ້ຳຖຽງປັນຍາເຂົາທັງເສັງຢູ່ຄະ. ຍິນຊົມນັບຢອມຢ່ານຳເສ ເຂົ້າໃຈກໍລະຍະມາສົ່ງຄະ.